အားလုံးမိင်္ဂလာပါရှင်။မြန်မာသင်ယူရင်းယူချက်ချန်နယ်ကနေပရိသတ်များအားလုံးကိုပြန်လည်ပြီးအကျဉ်းဆုံးလိုက်ပါရစေ။ကျမတို့ရဲ့ချန်နယ်ကတော့ပရာလကနေဂမ်ယာစမ်းကျင်ဆလံကောင်တွေကိုနေစဉ်ထုတ်လင်းတင်ဆက်ပေးနေရမှာချန်နယ်ကိုစပ်စခရိုင်းလို့တောင်းပေးကြပါအောင်ရှင်။ဟုတ်ကဲ့ပါရှင်။ဒီကနေ့မှအစီအစဉ်တော့စာရင်းစရာဆရာမေပန်ရေးတာထားတယ်။ကျွန်တော်စာမေနေကနေမှတနာတောင်အစိုးရရဲ့ဘလူ
ကဲငါတာဝန်တော့ပြီးပြီကျန်တော်မင်းတို့ပဲဆက်လွန်လိုက်တော့ကျေးဇူးတင်ပါတယ်အရှင်အဲ့ဒါဆိုလေငါဖျားတော့ဖူးလိုက်အောင်မင်းတောင်းပါပြီအရှင်အဲ့လိုပြောပြီးကျွန်တော်လည်းငါထွေးကိုခေါ်ပြီးဖျားကိုထွက်လာခဲ့ပါတယ်ဖျားကိုရောက်တော့ကျွန်တော်ဖျားကိုကတော့ပြီးတရားထိုင်ခြင်းစိတ်ထပ်ပေါက်လာတာနဲ့ကျွန်တော်နဲ့ငါထွေးလည်းတရားထိုင်နေလိုက်ပါတယ်အချိန်ဘလောက်ကြာအောင်ထိုင်မိသွားလဲဆိုတော့မသိဘူးအနောက်ကရာစရဲ့အတန်ကြာတော့မှတရားထိုင်ဖြုတ်လိုက်မိပါတယ်အရှင်တရားထိုင်ဖြုတ်ပြီလားအေးမင်းလာခေါ်တော့ဖြုတ်လိုက်တာဟုတ်ကဲ့ပါအရှင်အေးဘာလို့လဲကွာအရှင်မင်းကြီးကခေါ်ခိုင်းလိုက်လို့ပါအရှင်တို့တရားထိုင်ဖြုတ်မှခေါ်ဖို့လဲမှားလိုက်ပါရင်အေးငါတရားထိုင်ဖြုတ်ပြီပြီသွားကြတာပေါ့ဟုတ်အရှင်ဂလုံပရင်စီသွားတော့လမ်းမှာတွေ့တဲ့ဂလုံတွေကယာစားကိုကြည့်ပြီးဥညွတ်ကြပါရင်ကျွန်တော်လည်းကြည့်ပြီးပြုံးပြကြတယ်သူတို့ပြုံးတာကကြောက်စရာကြီးလူမျက်နှာနဲ့မှမဟုတ်တာကျွန်တော်လည်းကြည့်ပြီးတော့ပြန်ပြောင်းခဲရတာပေါ့ဒါဆိုမင်းရာလူပြန်ရောက်သွားပြီမလားဟုတ်ကဲ့ရသားပါပြီအရှင်အရှင်ကဘလို့လုပ်ပြီးသိရလဲပုံမှန်လေမင်းတို့သူတို့ကတလေတစားနဲ့ဥညွတ်နေကြတာငါမဲတော်ဝမ်းတပါရင်ရစားကျေးဇူးတင်ပါတယ်အရှင်ဟုတ်ဘာလို့ကျေးဇူးတင်တာလဲကွဒီလိုပါအရှင်ရဲ့ကျေးဇူးကြောင့်ကျွန်တော်မျိုးရာလူပြန်ရတာပါအရှင်အဲ့ဒါကြောင့်အရှင်ကိုကျေးဇူးတင်တာပါနောက်ပြီးတော့ကျွန်တော်မျိုးရဲ့တိုင်းပြည်ကိုကဲတင်ပေးခဲ့တဲ့အတွက်ကြောင့်ပါအရှင်မလိုပါဘူးကွာရပါတယ်ငါကကူညီသင့်တယ်ထင်လို့ကူညီခဲ့တာပါဒီလိုနဲ့ကျွန်တော်တို့လည်းစကားပြောရင်းနဲ့လာခဲ့တော့ဂလုံးဘရင်စီကိုရောက်တော့ကျွန်တော်တို့အတွက်နေရာထိုင်ခင်းပြင်ထားပေးပါတယ်အဲဒါကြောင့်အဲ့ဒီနေရာမှာပဲဝင်ထိုင်လိုက်ကြပါတယ်အရှင်လူသားတို့ကျွန်တော်စားဝယ်တည်သေးတွေပြင်ထားပေးပါတယ်သုံးဆောင်ကြပါရပါတယ်ကျွန်တော်တို့တကူတကလှုပ်ပေးစရာမလိုပါဘူးမဟုတ်တာပဲအရှင်ကျွန်တော်မျိုးတို့ကိုကဲပြရတဲ့ကြောင့်ဒီလောက်တော့ကျေးဇူးဆက်တဲ့နေလို့ထင်လို့ပါကဲပါလေကောင်းပါပြီမင်းတို့ကြွေးတာစပြီးငါတို့လည်းပြန်တော့မယ်ဟင်ပြန်တော့မလားအရှင်အေးပြန်တော့မယ်ငါတို့ဒီလိုထွက်လာတော့အတော်လေးလဲကြာနေပြီငါတို့အနောက်မှာစောင့်နေတဲ့သူတွေလည်းရှိသေးတယ်ဟုတ်ကဲ့ပါအဲ့ဒါဆိုတော့ကျွန်တော်မတားတော့ပါဘူးအရှင်အရှင်လာမယ်ဆိုရင်ဘယ်ချိန်မှဖြစ်ဖြစ်လာလို့ရပါတယ်အေးပါဒါဆိုလေနောက်ကြုံမှပဲငါလာခဲ့တော့မယ်ကောင်းပါပြီအရှင်လူသားအော်ဒါနဲ့ငါဒီကနေပြန်ထွက်လို့မရဘူးအဲ့ဒါဘာလို့လဲအဲ့ဒါကကျွန်တော်လှုပ်ထားလို့ပါအရှင်လူသားဟင်ဘာလို့လှုပ်ထားတာလဲဘာဖြစ်လို့လဲအဲ့ဒါကဒီလိုပါအရှင်လူသားကျွန်တော်မျိုးဒုက္ခရောက်နေရကြောင်းအရှင်လူသားကိုဒီလိုရအောင်ခေါ်ပြီးအကူအညီတောင်းဖို့အတွက်ပြန်ထွက်မရအောင်လှုပ်ထားတာပါအရှင်လူသားအော်ဒါကြောင့်ငါကပြန်ထွက်မရတာကိုအခုရောငါပြန်ထွက်လို့ရပြီလားရပါတယ်အရှင်လူသားကျွန်တော်ရဲ့ဆွမ်းအားလေးနဲ့တားတာကအရှင်လူသားကိုမတားထားနိုင်ပါဘူး။အရင်ကတည်းကလေအရှင်လူသားကပြန်ထွက်လို့ရပါတယ်။ဒါပေမဲ့အရှင်လူသားကမလုပ်တတ်တဲ့အကြောင်းဖတ်မရဖြစ်ခဲ့တာပါ။ဟေးဟုတ်လား။ဒါဆိုငါဘယ်လိုလုပ်ရင်ထွက်လို့ရမလဲဆိုတာမင်းပြောပြနိုင်မလား။ရပါတယ်အရှင်လူသား။အဲ့ဒါဆိုဘယ်လိုလုပ်ရမလဲဆိုတာငါ့ကိုပြောပြ။ကောင်းပါပြီအရှင်လူသား။ကျွန်တော်ရဲ့နောက်ကိုလိုက်ခဲ့ပေးပါ။ဒီလိုနဲ့ကျွန်တော်နဲ့ငါထွေးလေဂလုံးဘရင်ရဲ့နောက်ကနေလိုက်သွားခဲ့ပါရီ။ရာစာလဲအနောက်ကလိုက်လာတယ်တခြားဂလွန်အချွေရံတွေကလည်းအနောက်ကပါလာပါတယ်ဂလွန်ဘရင်ကစင်တော်နဲ့ငါထွေကိုသိုးသက်ကွင်းစီသွားတဲ့လမ်းကိုခေါ်သွားတယ်ဘာလို့ဖို့လဲဆိုတော့ကျွန်တော်မသိဘူးဒါပေမဲ့ပြန်ဖို့ပြောပြမယ်ဆိုပြီးခေါ်လာတာကြောင့်စင်တော်လည်းဘာမှစဉ်းစားမနေပဲလိုက်သွားလိုက်ပါတယ်သိုးသက်ကွင်းကိုရောက်တော့ဂလွန်ဘရင်ကသိုးသက်ကွင်းစီမှာထိုင်ရောအမြင့်မှာဝင်ထမ်းလိုက်ပါတယ်မင်းဒါဘာလို့တာလဲငါတို့ပြန်ဖို့ကိုပြောပြဖို့ခေါ်လာတာမဟုတ်ဘူးလားကျွန်တော်ကဂလုံးဘရင်ဟာပြောစကားမတည်ပေကျွန်တော်တို့ကိုတိုက်ခိုက်ဖို့ခေါ်လာတယ်လို့ထင်ပြီးဖက်တီတီနဲ့မေးလိုက်တာပါစိတ်မဆိုးပါနဲ့အရှင်လူသားကျွန်တော်ကိစ္စလေးတစ်ခုရှိလို့ဒီကိုခေါ်လာရတာပါဘာကိစ္စလဲဒီလိုပါကျွန်တော်ရဲ့စစ်သူကြီးအသက်ဖြစ်တဲ့ယာစားရဲ့အစွမ်းကိုသိချင်လို့အရှင်လူသားနဲ့ပါလာတဲ့အရှင်ငါထွေးကိုယာစားကိုတိုက်စေချင်ပါတယ်အရှင်
ခင်ပြူပေးပါကြည့်ရတာဇလုံးဖရင်ကငထွေးရဲ့အစွမ်းကိုတည်ကျင်နေတဲ့ပုံမှာငထွေးရလည်းမတိုက်ရတာကြာပြီဆိုတော့ဒါကြောင့်ကျွန်တော်လည်းငထွေးတိုက်ချင်မတိုက်ချင်မေးပြီးမှတိုက်ခွင့်ပြုဖို့ဆုံးဖြတ်လိုက်တာပါငထွေးမင်းကြားတယ်မလားဘလို့လဲမင်းတိုက်ချင်လားဟုတ်ကူကျွန်တော်လည်းမတိုက်ရတာကြာပြီဆိုတော့ကျွန်တော်တိုက်ချင်နေအခုခွင့်ပြုပေးပါကောင်းပြီဒါဆိုလည်းငါခွင့်ပြုတယ်ကျေးဇူးတင်ပါတယ်အရှင်လူသားအခုလိုကျွန်တော်မျိုးရဲ့အရှင်ဘရင်တောက်ဆုံမှုအောင်ခွင့်ပြုပေးရကျေးဇူးတင်ပါတယ်ရှင်ရပါတယ်တဲ့ခွင့်မော်တက်ကြတော့ကျွန်တော်လည်းခွင့်ပြုပေးပြီးဘေးရခုံမှာထိုင်နေလိုက်ပါတယ်ငထွေးနဲ့ရာစာကတက်ကွင်းစင်ပေါ်တက်သွားပါတယ်ပြီးတော့ဒုတက်ကွင်းတစ်ဖက်စီမှာနေရာယူလိုက်ကြပြီးရာစာကအရင်စတိုက်တယ်အရှင်နဲ့ငထွေးကျွန်တော်ပညာအနည်းငယ်လောက်သင်ပြပေးပါအေးပါငါလည်းဂလုံးလေးနဲ့တိုက်ဖို့ချင်နေတာငါ့ကိုလည်းငင်းညာပေးပါမတက်တာရှိရင်လည်းတင်ပြပေါ့အဲ့ဒီလိုသူတို့ဘာသာသူတို့နားလည်မှုယူပြီးတိုက်ခိုက်ကြပါလေသူတို့ရဲ့တိုက်ခိုက်မှုကသိမ့်မကွာကြဘူးအစာပိုင်းမှာကလေးကလဲပတ်သွားနေကြတာပါကျွန်တော်တို့ကြည့်နေရင်စိတ်ထဲမှာကြည်ကောင်းတယ်လို့လည်းထင်လာမိပါတယ်ဒါပေမဲ့ချိန်နှင်းငယ်ကြတော့ငထွေးကအသာစီးရလာတယ်ငထွေးကနှစ်သမန်းကြားပြောင်းနိုင်တဲ့အပြင်သူ့ရဲ့ခိုင်တတိယအကြီးကဲဆိုတဲ့ယာရူးကြီးအရှင်ဝါရဲ့ကျွန်တော်နောက်လိုက်နေတာတွေရဲ့အတွေ့အကြုံတွေရတာတွေကြောင့်သူကအသာစီရလာတာပါတဖြည်းဖြည်းကြာလာလေအရှိန်မြင့်လာလေပဲတိုက်ခိုက်မှုကအထီးခိုက်နည်းနည်းတော့ရှိပါလေငထွေးကလေထဲမှာအင်းဆွဲပြီးတော့ပြစ်လိုက်ရာစာကရှာလိုက်ရာစာကအစွမ်းနဲ့တိုက်ခိုက်လိုက်ငထွေးကရှာလိုက်သူတို့အချင်းချင်းအပြန်အလှန်တိုက်နေကြတာပါအစတော့အလျှော်ပေးတိုက်နေကြပြီမဲ့အချင်းကြာလာတော့သူတို့လည်းနိုင်လို့စိတ်တိုးလာတဲ့ပုံပဲအရှိန်မြင့်ပြီးတော့တိုက်ကြတယ်အနည်းကလည်းတိုက်ခိုက်တယ်အနည်းကတိုက်ရင်ငထွေးကနတ်သမန်းကြောင်းအဖြစ်ပြောင်းပြီးတိုက်ပါလေ။ရာစာကလက်နက်တွေနဲ့တိုက်တယ်။တစ်ချက်မှရာစာကပြန်တက်သွားပြီးပြန်ဆင်းလာတဲ့အချိန်မှာပြန်တက်သွားတော့လို့မဟုတ်ဘဲမူလပုံစံအတိုင်းဂလုံးပုံစံအဖြစ်ဆင်းလာတာပါ။အဲ့ဒီအချိန်မှာငထွေးကလည်းလေထဲမှာအင်းတစ်ခုကိုဆွဲနေတယ်။သူအင်းဆွဲပြီးတဲ့အချိန်မှာသူ့နောက်မှာရွှေရောင်တောက်နေတဲ့ရက်ခတကောင်ပေါ်လာတယ်။ကြည့်ရတာသူကအင်းနဲ့လှုပ်ထားတဲ့အင်းရက်ခထင်နေတာပါ။သူရဲ့အင်းရခရဲ့အစင်းကလည်းရခနန္ဒအစင်းနဲ့တိတ်ပြီးမကွာဘူး။ဒါပေမဲ့တူညီတဲ့အစင်းသာရှိပြီးတူညီတဲ့ကြံ့ရင်လက္ခဏာတော့မရှိပါဘူး။ထုံရခပေါ်လာတဲ့အချိန်မှာအဖြစ်ပြက်တချို့ကမြ мян ပဲဖြစ်သွားပါလေ။အဲ့ဒါရခပေါ်လာတော့ငထွေးကရာစာဆင်းလာတဲ့နေရာကိုလက်ညှိုးထိုးကတခုခုပြောင်းလိုက်တဲ့ပုံ။အဲ့ဒီအချိန်မှာအင်းရခကချက်ချင်းပဲပြောက်သွားပြီးရာစာကအရှိန်ပြင်းစွာနဲ့အောက်ကိုပြုတ်ကျလာပါလေ။သူပြုတ်ကျလာတော့သူ့ရဲ့အကောင်အနေထားကလူအရွယ်စားပဲဖြစ်သွားပါလေ။အဲ့လိုရာစာကပြက်ပြုတ်ကျလာတော့ဂလုံးဘရင်ကတအံ့တအော့ကြည့်ပြီးသဘောကျစွာနဲ့ထားယူပါလေ။ကျွန်တော်ထင်တာငထွေးကိုရာစာမနိုင်လို့ရာစာကိုစိတ်တို့မဲလို့ထင်နေတာ။အခုတော့စိတ်မတို့တဲ့အပြင်သူကတော့ထားယူနေပါသေးတယ်။တော်လိုက်တာအရှင်လူသားဆောင်နေနဲ့ရှောက်လိုက်နေတဲ့သူလို့ကိုမပြောရဘူး။အတော်အစွမ်းထက်တာပဲ။ဒီလိုဆိုရင်တော့အရှင်လူသားအတွက်စိတ်ပူစရာမလိုတော့ဘူးပေါ့မင်းကျေနပ်သွားပြီလားကျေနပ်သွားပါပြီအရှင်လူသားဟုတ်ပြီဒါဆိုငါတို့ပြန်မို့ပြောပြပေးပါကောင်းပါပြီအရှင်လူသားအော်ဒါနဲ့မင်းနာမည်ကဘယ်လိုခေါ်လဲအရှင်လူသားကျွန်တော်ရဲ့နာမည်ကခေါ်ရခက်လာပါတယ်အရှင်လူသားသိချင်ရင်တော့ပြောပြလို့ရပါတယ်အဲ့ဒါဆိုလဲနေပါစီတော့ငါမသိချင်တော့ဘူးဟုတ်ကဲ့ပါအရှင်လူသားအရှင်ကျွန်တော်ကိုခေါ်လို့ရင်ရမီကလုံးမင်းဆိုပြီးခေါ်ဆုနိုင်ပါရင်အော်အေးအဲ့လိုဆိုရင်တော့ကောင်းတာပေါ့ဟုတ်ကဲ့ပါအရှင်ဒါဆိုအရှင်ပြန်မို့ကျွန်တော်ပြောပြပါမယ်အရှင်အနေနဲ့အရှင်ပြန်မဲ့နေရာကိုအာရုံမှထားပါစိတ်မပြန့်လွင့်ပါစေနဲ့ပြီးတော့ဘသူမှမပိတ်ပင်နိုင်ပဲသွားနိုင်ရင်တိုင်တယ်ပြီးတော့သွားနိုင်ပါတယ်အရှင်ဟင်အဲ့လိုသွားလို့ရတယ်လားကြားပါတယ်အရှင်ဒါကြောင့်အရှင်ကမလုပ်တတ်သေးလို့ပြန်မရသေးတာလို့ကျွန်တော်ကပြောတာပါကောင်းပြီလေဒါဆိုငါပြန်ကြည့်မယ်ငထွေးငါ့ကိုကြိုက်ထားညလုံးကိုဖိတ်ထားစိတ်ကိုစူးစိထားဟုတ်ကိုကျွန်တော်လည်းငထွေးကိုပြောပြီးကိုရိုင်းနဲ့မျက်လုံးမိတ်ကဂလုံးမင်းပြောတဲ့အတိုင်းနိုင်လုံလိုက်ပါတယ်အဲ့ဒီလိုလုံလိုက်တော့ကျွန်တော်နေရာတစ်ခုကိုရောက်သွားတယ်လို့လည်းခံစားလိုက်ရပါတယ်အဲ့ဒါနဲ့မျက်လုံးကိုဖွင့်ကြည့်တော့အမှန်ပဲကျွန်တော်တို့မန္တလေးမဟာမြို့မှုနေဖျားပေါ်ပြန်ရောက်နေရပါအခုကျွန်တော်တို့ပြန်ရောက်လာပြီအေးဟုတ်တယ်ငထွေးကိုထွေးဟင်ညနေဘာဖြစ်လာတာလဲဘာလို့ငိုနေရတာလဲကိုစာနေမင်းရောဘာဖြစ်တာလဲဒဏ်ရာရင်းနဲ့
ညနေကကျွန်တော်တို့ကိုတွေ့တော့ငိုပြီးပြေးလာပါတယ်။ကိုစားနေမင်းကတန်းရတန်းချက်တွေနဲ့အဲ့ဒါကိုတွေ့လို့ငထွေးကလည်းစီးမိတယ်။ကျွန်တော်လည်းအတော့စိတ်ပူသွားပါတယ်။ညနေဘာဖြစ်လို့လဲ?နေဝတ်တန်နဲ့တည်တာကောမမနေဝတ်တန်ကတတိမွေနေတယ်။မမတည်တာကတော့ညနေမငိုနဲ့လေကိုထွေးတို့ပြပြအဲ့ဒါမှကိုထွေးတို့ဘာလို့ရမလဲဆိုတာစဉ်းစားလို့ရမှာပေါ့။မမတည်တာကိုဖန်ခေါ်သွားတယ်။ ဘာသူဖန်ခေါ်သွားတာလဲညနေကတော့ပြောလိုက်ငိုလိုက်နေကျွန်တော်စိတ်လဲစိတ်ပူစိတ်လဲစိတ်မရှိဖြစ်လာပါတယ်ညနေကလည်းဝမ်ဘက်တနေနဲ့ငိုဘဲငိုနေတယ်ကိုစားနေဘလို့ဖြစ်တာလဲတီတော့ဘသူဖန်ခေါ်သွားတာလဲတီတော့ခေါ်သွားတဲ့သူကဓာတ်တာတဲ့ဟင်ဓာတ်တာဟုတ်လားဟုတ်တယ်ကြီးဒီကဘလို့လားမဟုတ်ဘူးကြီးတော်ဝေတကောင်ပဲတီတော့တွေ့ပြီး သူကဓာတ်တားလို့ပြောပြီးဖန်ခေါ်သွားတာအဲ့ဒါကိုအကိုနဲ့နှင်းဝတ်တန်နဲ့ကတားဖို့ကြိုးစားနေတယ်ဒီလိုတွေဖြစ်ခဲ့တာနှင်းဝတ်တန်ကတော့တဲခုခန်းထဲမှာတတိမိနေတယ်ဟာတီတော့ဘယ်ကိုဖန်ခေါ်သွားတာလဲအကိုလည်းမသိဘူးကြီးကဲကဲနှင်းဝတ်တန်ရဲ့အချင်းကြီးအရင်သွားကြည့်ရအောင်အင်းကြီးလာညနေကျွန်တော်တို့လေနှင်းဝတ်တန်ရှိအောင်တဲခုခန်းကိုလာခဲ့ကြပါလေတဲခုခန်းကိုရှောင်းလို့ကြည့်လိုက်တော့နှ
ကိုဝေကောင်းနောက်လိုက်ဖို့ဒါကိုအတုံးချဖို့တွေးလဲရပါတယ်ပြင်မြန်နေမငုံနေတော့နော်မကြခင်တိသားကိုနင်းဝတ်တန်ကိုပါကိုကိုပြတ်ခေါ်လာခဲ့မယ်ညနေနဲ့ကိုစားနေမယ့်ဒီမနေခဲ့ပြီနင်းဝတ်တန်ရဲ့ခန္ဓာကိုယ်ကိုစောက်ရှောက်ပြီးရနေခဲ့နော်ဟုတ်ကိုကိုမြင်မြန်ပြလာနော်ဘာမှလည်းမဖြစ်စေနဲ့နော်အေးမညနေကကိုကိုမရောမလားညနေရှောင်းပါလေအဲ့ဒါဆိုကိုရတော်တော်မယ်လာငါထွေးတော့ကြမယ်ဟုတ
Lengwu yao do, jano, yazane gome koto lai bari. Yazane gome, hoke, chibari ishi, jano miro ne yalo yao bari. Kunaga niwata o petari, gawi nago ngale me. Belo nine, niwata niyao shanai li, ngao shabiza. Gamabi, jano miro lobi bame ishi, gome ngap yao bari. Arasule lo, niwata nga ato katara bi, tira ga ape katara li. Nga se puri. ยิ่งยันนับยาบีฮักเก็บว่าใช่จันโอ้ก็เสกปุ่นยาจ้าเสกก็ล้อนยาบ้าถ้าจะก้มมันลงไปยาวเสกก็ไม่ใช่ผู้พิจารณ์ก้มมันอะไรจันโอ้ยเสกก็ตีนีบารีตัวก็จันโอ้ยเสกก็ไม่พันนายพิมีอ่ะดูนี่ด่าจ้าวิพิจารณ์จันโอ้ยเสกก็ล้อตีนีบารีถ้าจ้าวตัวเล่เอ็มยันลงไปชาบารีปีรอเสียงนี่ตัวเล่อ๋อตัวเสียงขอดตัวรอจันโอ้รู้เลยอันนั้นก็ไล่ตัวในบารีตัวจันโอ้รู้ก็ เบิกข้อตัวนี้อะไรสอดรับได้บุจันโอ้เล่นสาลาบีโร่ตัวก็เสียตัวนี้บีโร่จันโอ้เบิกข้อเปลี่ยนให้ลาบีเอเช่ตัวก็ตีน้ำมันยามาเข้าบุตัวนี้ร่างกายยืนยันเอาไว้เลยเฮ้ยล่ะอะไรสุดเลยเปลี่ยนตัวไม่กว่าเอเช่ก็ตั้งเล่นจ้าเขาเก็บว่าเอเช่เงี้ยสิไม่ง่ายจะบอกแต่ละฮะเชื่อบ้างไหมล่ะกูเชื่อไปเลยไม่เอาเองไม่เนี่ยยามันอ๋อเชื่อไป เฮ้ยล่ะไปรู้มิวเลยเชี่ยนะทั่วละงั้นรู้อันนี้ตัวจ้าไหมเขาเก๋กูงั้นทีก็ตัวเล็กยันนายเนี่ยรู้เปล่าเลยอันนี้ลูกตัวจะโน่ตะข้ามาเลยเปล่าเทปุอ่ะคือรอยชาเลยรู้เปล่าปีลีเดมาตัวก็ไอชาตะคือก็สบายเลยปีอ๋อตัวก็ลูลูลีเดอผมอยากตัวไปเลยตัวเล็กแบบยันนายเนี่ยงั้นทีฉันโน่ชูชาดาวิเชนีไปเลยไม่เจอไรจ้า บ่าวเรทัดแต่ตีอะไรลูกทำไมแม่คุยล่ะจะนอนมาอ่านดีบุถ้าจะจะนอนเลยจะนอนยังเอาจะมาอ่ะตอนเสียสูบีเสียอายุท้าบีอ่ะตอนแม่เท่าไรดีอ่ะตอนแม่นี่ทั้งหลายรอเขาแม่งอ่ะเสียกันนี่เปลี่ยนตัวมาเลยอะไรนี่จะนอนเองก็ทุเรศอันนั้นก็นี่ไล่ตัวไล่ไปเลยตัวละเป็นล้านมาไม่จ่ายเลยปุ๊บนั่นแสดงว่าไม่รับเปลี่ยนไปหรอเอเชียมาแล้วตอนอาทิตย์จะลงหัวใจยาวไปเลยอันนี้ใจมาเขาแม่งอ่ะมีบางกบยันเส้นตัวมาเลย ตัวเสนอจะนอนรู้เนี่ยไรเสียอะไรเอาอย่างตัวมาก็ไม่ไม่เจอไรไปเลยก็มาชอบไปแล้วไม่เอาตีบ่าวเสียเฮ้อะไรสุดบ้าลุยอะไรต่างเลยเอเชียมาอาตาสิสิเนลูกว่าเสียหากว่างานเนี่ยยิ่งจะสูบ้าตาสิกันน่าสิเนี่ยพี่น่าเลยเอเชียเอาตัวเด็กชายจีเลยบ่าวเสียก็มาเงาจะนอนกูเอเชียเอาตัวจีคันเลยตาบ่าจะนอนกันเดียดายจีรอป้ามาไม่ถูกชาบูถ้าจะจะนอนเล่นนั่นอย่างเราควรจะไรไป
Eri Roma to Yare, Tamogani, Nielo Nini Gine, Genorogo Giniava, Chiara, Sheka Bludakame, Tuga Genorogo Saitonia Chileme, Dotogo Toda Gisone Giniava, Tabime, Genoale Alokesa Yginia Jau, Sekan in Lonide, Raja Ashia Tasini Sugrega, Seka Tonivi, Tuba Dadu Pagani Vepipi, Mello Talao, Lopia Menu Letrina Pari, Ashe. Tuga, Titanigo Suyari, Sheka Anui, Balulu Kavari, Tunamega, Dona Nati. Eh? Minati Alla, Genom Unit of Matiba, is she? Davime, Genom Uaro, Tubadusura Tiava. Tuga, Dota Alojide, Sheka Baluta Kama. Down Angule, Pinsunabi, Sheka Nanaruli, Tu Amavi Shivari, she? Eh? Hola, De Sone Kamala. Naro. Dima Chenza Omen Tubari Nga Alin Loni Bari Sunima. Okay, Vashi. Chenom Yomaku Yinilo. Hello, Bivashi. Shabari, me at Jimam Hoda. Dani, Daga Patali. Down the Kulo, Banyan, Nyazi. Down and now, me out the yard out. Adi Dawani, a moineri, Chino Shani Bari. Daga, Tanama, Tanata, Vashi. Hola. Balo, he don't want along with Chini Yarali. Aragaro, he don't want you to mahalu by a shame. He? You to mahalu, Suro, Balutam Mumuli. Ditanga, never to me punetama. Baluna Beniha, no, she of Yosama. Okay, by a shame. Bang and Omega, Nizu Taka, Ben look, Kavari shame. Duga knitatama, Takabe puni, never to me by a shame. Do puni, Tima, not the mean that Tamya, lie up your musavari shame. Allo, Ben you see at Amulo. ดีตาวนี่เป็นอะไรบ้างอารมณ์หัวใจเนี่ยเป็นมีเนี่ยยังไม่รู้สึกเสียเป็นนี่เป้าอย่างนี้อะไรเช่นโอ้ถ้าสูที่บอกว่าดีตาวมันนี่อะไรบ้างดีตาวมาเยลูอดีตจะชอบมันนี่บ้างเช่นเด็กเนี่ยยังสุดแต่กันเนี่ยเป็นพูดมาโมโลตุลาเนี่ยเช่นมาบ้างตามยูซงอสุยานเนี่ยเนี่ยรู้เพียงแต่จะตุนี่จะเนี่ยนี่อะไรนี่รู้อย่างไรเช่นโอ้อารมณ์เป็นมีเช่นนี่ลูตัวงารุโกอพอว่าเป็นตัวอะไรบ้าง อะไรพี่นายมาเลยใช่จะนอนอยู่ตัวยังสิ่งก็ไม่เข้ามาในมาบุเก็บว่าพาไปพี่ๆงั้นเสียลาบีการนี้ไม่สวยเนาะงั้นก็เสียใจมาเลยอะคือตีร้านนี้นี่ว่าแต่งเป็นมาเลยตีดาวจะไปต่อยข้างหน้าสุดยาวไปใช่เอ้ยอะไรสุดเลยยังไม่เชื่อเลยเอ้ยยังไม่รู้ไปเลยใช่ตัวเสียนายบุไม่ตีจ้าบ้าบุพับเชื่อเลยบาลูเลยสุดแล้วตัวเอ้ยน้องอ่ะเสียยังสังเกตอะไร บรรลุฤทธิ์สั่นลงไปเช่นตัวชาวมัตตาปานีเอว่าเก๋ไม่เปลี่ยนวันนี้หรอกโอเคเกี่ยวกับสายป่าเช่นกูไม่งับเปลี่ยนวันต่อไปเลยอะไรเนี่ยจะนอนเลยไอ้ยังส่งตัวจิมมี่ไปเลยจะกันนานเท่าไหร่ตัวเนี่ยสุดละไม่เปลี่ยนเสียงไม่ได้ฉันนอนนานๆแล้วไอ้ชิ้นจะมาจังอะไรจะกันนานๆเลยขอรับมาพี่ผู้ถ้าจังไอ้พี่ยังอีกเรื่องก็ขอบุส่งพี่ไปเลยไอ้พี่ยังอีกเรื่องงาสามีเส้นคนเลย เจ้าอยากเอเยจ้าอยากเอเยกันนี่งาเอเชโกอเมียนซงเจ้าล่ะสิเจ้าหนูเลยเสกุทาร์เอตันไอพี่อยากเอเกเรโกคอลัยเดมจ้าบุพอไปบีเจมเอเกเรเจ้าล่ะวันนี้เอเชนูดาป้าเจ้าอยากเจ้าคอยยาล่ะวันนี้งาแค่ด้วยนี่ลูกเอเกเรงาอเมียนซงที่เจ้างาพยายามมาเพลย์เมย์อะไรเอเชียตาคันยาลูอะไรไม่แน่หลังกุญปิโอเก้ามาบีเอเชนูดาตัวงาเอเลบยาบี ดาวนี้ก็สุยานเนี่ยเป็นลูกพ่อของเลต้าบารีพี่อ๋อทบลูนี่เลยแกนมาถนัดต่างบ้านเลยพี่มอชีพี่รอไอ้ยีน้องอ่ะจะน้อยเป็นคนประมาณลูนี้จะตายยีพี่มาลูไล่เตะเอเชลันน์พ่อของพี่ก็สั่งชาบีอ๋อให้ไล่เตะตัวอ๋อลูให้ไล่ดอยีพี่น้องต้องตัดลูกแขนสายบารีไอ้ยีน้องอ่ะให้น้าทะเลอัตันเจรีแม่ตัวบารีอัตันอยู่ตัวอ๋อลูให้พี่เอเชม่า ตัวเองใช่ไหมเจ้าตัวอยากจะส่งตัวอยากปล่อยเลยจะนอนเตะเตะช้าช้าจริงเลยตัวคุณน่ะจะนอนรู้ก็ต้องบอกกันเลยแน่จริงเลยบลูแต่บางทีเราเงาคนอะไรบางทีสาวสิโลเงาเอ๋ไปเนี่ยสิลายอะไรบางทีลายอะไรสิโลงานเนี่ยสนุกมั้ยไม่เอาบลูที่บอกมาพี่ผู้ตาท่าอะไรพี่อยากเอกเรื่องโดนน่ะนั่นที่บลูเอ๋เช่นเดียวกันนี่จ้าล่ะบ้าตัวเราเช่นเช่นนอนที่บ้านยังเลย ตัวโตก็สิ่งไหนไม่ปานเนี่ยเดี๋ยวนี้จ้าล่ะวะฮะง่ายไปเนี่ยปองกันไม่ต้องบูตาละ
อาจารย์จะหนูได้รู้ละว่าเลยงาเอกามัวตัวเราง่าก็มาทำไปซีจีพี่พี่รักใครยังไม่พอไม่อยู่ในละสังคุยเลยตอนนั้นเนี่ยที่พูดก็เอกเรื่องก็คุยเนี่ยนั่งจอยเลยแต่ไม่แม้เอกเรื่องก็พูดไปเสียสูงอะไรปองเนี่ยมาบอกว่าไม่งาใจตลอดคนรู้ยาเลยแต่ไม่แม้งาเสียงอะไรจีตัวมันรู้นี่เลยไม่เนี่ยงาไม่ได้ใครจะรู้ไม่เป็นป้าฮ่าฮ่าฮ่าไม่เอา ไม่เสร็จแต่เนี่ยเขาได้เช่นเดียวกับเขาอะคือก็ยิ่งจุดแต่ก็เนี่ยเป็นเพื่อนเราไม่เชิงกว่าอะไรจ้าแต่เนี่ยเดียวเลยพี่อะไรรู้ทางมาพี่เนี่ยไม่รู้ก้าวหน้าพี่ตอนเราไม่อยากบูน่าเลยล่ะเกี่ยวไม่อยากบูสมาร์ทได้ยังไม่ชิลล์รับบ่ฮะไม่อยากไม่ชอบอะไรนี่จะมาไม่อยากพ่อจ้าตีลูกตาโก้ตีลูกเสียทัดแต่งสวนเนี่ยกูยิ่งเชียร์อะไรอะไรเป็นที่ผมไม่รู้บู อะคือไม่เอาแต่ไหนตอนเราอยากมันไปละเก๋ๆที่เราเสียแต่เนี่ยเนาะงาคุ้มจิ๋วไหมแต่ไม่แม่ไม่งาเสียแต่เนี่ยรู้สูบีที่อันนี้ตัวบุรุษคุ้มจิ๋วไปไหนบ่งาได้รู้ไหนคุ้มจิ๋วไปไหมอะไรสูเลยได้ไปกว่าเอกเรื่องก็เอเจลมาเข้าไปเสียไม่เสียส่วนเนี่ยเอเจลเว้นแต่ไรไปเลยตัวแทนส่วนเนี่ยตัวเรื่องสิเนี่ยรู้จะน่าคุ้มมาตัวไหนไม่ไปเลยมาเลยสู ไอ้ยังอ่ะตัวก็เป็นมามากันเราเยอะเลยตัวสุราไม่ใช่ตลาดไปแต่ไม่อะคือดีบอลูเนี่ยตัวมาเวตัวก็คุยเนี่ยนั่งนั่งเลยตัวยาบาร์เลยจะน้องอโลตัวนี้ใช่ไหมตัวรู้กันเลยอ่ะตีอ่ะเจ๊ใจนี้จ้าเลยตัวเรียนกูเรียนใจนี้จ้าละบ่มาเทน่ามาเทนท้าบุไอ้เกลือก็ยินดีดีไอ้กูเรียกก็เต้นแต่ใจนี้พี่เมย์ตอนนั้นเนี่ยที่ก็รอไอ้เสียงเสียงอะไรเต้นน่ะเปลี่ยนใจไหนลงนี่ละบ่แต่ใช่ไหม เอกเรียกก็ตอนนั้นเนี่ยที่ก็เขาออนไลน์ไปเลยแล้วตอนนั้นเนี่ยที่บอกว่าชอบไปอ่ะส่วนเนี่ยเป็นไรต่อเอกเรียกก็เรื่องตัวนี้อันนี้พี่ต่อจะน้องเอกเรียกจะเสพตัวไปเลยอะไรจ้าเอกเรียกชี้เนี่ยเอาตัวไรเดเอกเรียกก็เอาส่วนที่ตัวเราเรามาเอเดียนกงท้าไปเลยฮ่าฮ่าฮ่าแต่ตัวเสียทัดแต่หน้าไปไปเลยอะคุณดิเสียไม่ชอบที่บุล่ะงาเราไม่หัวจีบอยู่มอนี่ไปเอกเรียกไปรู้เลย เสียงพี่เหรอพี่ว่าเนี่ยเสียงลูกดาวเต้นข้าวไว้มาในปีบ้าจะโน้ตีเราเนี่ยบ้ามาไม่พี่บ้ามาเอาผู้เอกเรียกไม่น่าไรต่องาไม่จีโน่ไรไหมฮ่าฮ่าฮ่าลาบยามีน่าตีอ่ะไปแทะตีแทะจวกกันเลยไม่เอาเอาพะโล้ไหนมาโมลูเลยงาพะโล้ไหนเลยส่วนไม่อยู่ยามเอกเรียกเอาตัวคุยเนี่ยนั่งหน้าเสียงไม่สูบไปไหมจะโน้ตีเราจะโน้ตจวนเนี่ยนั่งหน้าเสียงตัวต่อมาเลยถ้าจะพะโล้ป้าผู้ส่งไปไรเดียวถ้าไปไหม เช้าเรื่องก็จะน้อยอเมริกาเนี่ยที่อย่างมาเล่าในมือสุราเช้าเนี่ยด้านในแต่กันเองก็จะน้อยตีท้าวันเองแล้วจะก็เวลาเนี่ยไม่อเมริกาว่าแค่ต้องมุ่งส่งเพื่ออะไรไปเลยอันนี้ส่งเพื่อจะได้เงี้ยจีโอจีก็ตัวด้านนั่นที่ไปลูกก็อเมริกาก็เวลาเนี่ยไม่อเมริกาเป้าที่ก็พนันเป้าทลายไปเลยอันนี้เรามาด้านนั่นที่เช้าเปลือกก็ไม่ก็ดูทางจะท้าวันเองเก๋งาพัลลูนั่นเลยสุราตีไปละไม่ ไม่เงาเป็นลูกอะไรตาเลยเป็นลูกอะไรตาเลยสุดละงาเปียวๆเลยได้รู้ละอะคืองาที่ยานี่ตอนลูกยาไปละฮ่าฮ่าฮ่าเสกูเราไม่ยินเลยลูกตางาก็ดูท่าลูกนายอยู่เนี่ยติงก็ติงเฮาลาบีลูกมาเทเนี่ยติงงาเป๋ใช่ไหมแต่ติงตีเลยเดี๋ยวป้อนี่ติงลูกดามาเปียวเนี่ยติงอากูยี่คอเลยไอ้เก่าหน้ามาเปลี่ยนแต่ตอนกันมาเปียวหน้าบ่งาเข้ามาเปียวยี่เป๋เก่ามาตอนกันมาชิบ่งาไม่เนี่ยส่วนงอ ไม่ยอมในสอบไปจะน่ารู้สักครั้งเปล่าหนึ่งเดือนใช่ไหมก็เวลานั่นเมื่อจีเนี่ยแต่เนี่ยดูก็เวลานั่นเมื่อจีปอนาบาลีอะไรเนี่ยจะน่าเลี้ยงตัวก็อุ่นยอดเลยตัวก็ไม่ยอมพูดเปล่าท้าไปไหมยอมพูดให้แต่เนี่ยลุ้นเห็นหรอจะน่าก็อุ่นยอดตาบ้าอะไรใช่ไหมจอหน้านาทีแยกขาไปลูกกันเลยดูท้าไปอายุตีปีนี้บ้าเอเชียก็เวลานั่นเมื่อจีอ่ะเพื่อจังที่ว่าจ้าละยาละบาลีงั้นเพื่อจังยาละยาตั้งเลยสุดละติงก็เปล่าอย่างออกมาละ
ကျွန်တော်မျိုးနားလဲပါပြီအရှင်။ဒေါနာနှစ်ထီကကိုဝေရောင်နာမည်ကြီးပြောတဲ့အခါမှာတော့ကောင်းတာမမောပဲပြန်ဖြစ်နေရပါ။ကိုဝေရောင်နာမည်ကြီးအားလေသူပြောချင်တာတွေပြောပြီးတော့ကျွန်တော်ရဲ့ဘက်ကိုတစ်ချက်လိုက်ကြည့်ပြီးပြောက်ွယ်သွားပါတယ်။အဲ့လိုနဲ့ကိုဝေရောင်နာမည်ကြီးပြောက်ွယ်သွားတော့မှဒေါနာနှစ်ထီကမတ်တပ်ပြန်ထလာတယ်။ကျွန်တော်လည်းကိုဝေရောင်နာမည်ကြီးပြန်တော့မှအေကရစ်ကိုကြည့်မ
xin tòa lưu yào tòa này mà bì. Cao mì, ngà yế tì nì lô, tì nè mà bèo nài nò bù, ngà tòa rò mì, là ngà trùy, ngà rù tòa mì. Cao mà bì, tòa bà xin lù tà. Ok bà xin, chì mò rì yè mì mà tì ù rì yù chì chà nè gà nì, kù tò lì tì sà bì gì nì, xà lè ngà rù bò gò, bì tà tì à lù ngà, tà nè tà mì lù yà chì bì bà rì. Nào yà tì mà rò, tì xà lè lì yà sà bì tì, chì nò အရောက်ဆောင်ကန္တဘာနှကောင်းစုရဲ့ဆက်လက်ကောင်းတွေကိုပရိသတ်ကြီးနားဆင်ဖို့အတွက်ဆက်လက်ပြီးတော့ထုတ်လွှင့်ပေးသားမှာဖြစ်ပါတယ်ဒီဇလန်လေးကိုနားဆင်ပေးသားပြီးဆိုရင်တော့ဗီဒီယိုလေးရဲ့အောက်မှာ like and comment လေးပေးခဲ့ဖို့ပရိသတ်များအားလုံးကိုတောင်းဆိုချင်ပါတယ်နားဆင်အားပေးခဲ့ကြတယ်မြန်မာ theory ရွေးချယ်ချက်နဲ့ပရိသတ်များအားလုံးအားလုံးကိုကျေးဇူးတင်ပါတယ်နောက်ရက်ဒီမှာပြန်လည်ပြီးတော့ဆက်တင